ሓይሳም ወሓይሳት መተቅብለት ተለቪዝዮን ኤርትርያ፣ ቃዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዕድ አነ። ከአዜ በዐበይ አርእሱ እግል አንብት። ዮም እበ ገአ ፍሑሳት ላቦራቶሪ ኦሮት መዋጥን ኮሮና ቫይረስ ክም ረክበዩ ተአከደ። ጀብሀት ሸዕብየት እግል ዲሞቅራጥየት ወዐዳለት እብ መናሰበት ሄለል ሴፕተምበር ሸረሕ አፍገረት። እት ድዋራት ማይ ድምነት አቅሊም ምግብ ለአትሸተላ ዕጨይ 700 በቅላ። እት ዕራቅ ለአቀንጻ ደግሽ ዮም ሄለል ሴፕተምበር ዲብ መዲነት በስራ ክም አተላላ ትሸርሐ። እስራኤል ዮም ዲብ መከረይ ጥያራት መዲነት ሐለብ ናይ ሶርያ ህጁም ሚሳይል ክም ወዴት ትሸርሐ። እብ ሰበብ መትበዳል ሓለት ጀው፣ ቅያስ ጋዛት፣ ክሶሕ ወመትመላእ ማይ እብ ደረጀት ዐለም ክም ወሰካ ተሐበራ። ተፋሲል አክባር። ዮም እት መራክዝ ፍሑስ አቅሊም ምግብ እበ ገአ ናይ ላቦራቶሪ ፍሑሳት ኦሮት መዋጥን ምን መንደፈራ ኮሮና ቫይረስ ከም ረክበዩ ተአከደ። እሊ ክእነ ዲብ እንቱ፣ ኮሮና ቫይረስ እንዴ ረክበዩ፣ ዲብ እስብዳልየት አቅሊም ምግብ መራዐየት ትገብእ እግሉ ለጸንሐ ኦሮት መዋጥን እንዴ ሐያ ትሳርሐ። እብ አሳስ እሊ፣ ዓም ብዝሔላ ኮሮና ቫይረስ ለአረክበዮም መዋጥኒን አስክ እላ 10,155 ባጽሕ ሀላ። 10,074 ምኖም እንዴ ሐየው ለአትሳርሐው፣ 103 ለአትወፈው፣ ሐምስ ህዬ አስክ እላ ሐን መራዐየት ለህለው ቶም። ወዛረት ዓፍየት ሄለል ሴፕተምበር 2022። ጀብሀት ሸዕብየት እግል ዲሞቅራጥየት ወዐዳለት እብ መናሰበት 61 ዝክረት ግድላ ስላሕ ሸዕብ ኤረትርያ ሸሬሕ አፍገረት። ተፋሲሉ ምን ዓሸ ዑስማን ታብዑ። ጀብሀት ሸዕብየት እብ መናሰበት 61 ሰነት መትአንባት ግድላ ስላሕ ሸዕብ ኤረትርያ ዲብ አፍገሮቱ ሸሬሕ፣ ሄለል ሰብተምበር ዲብ እንፋቅድ ክመ ናይ ዲመ ዓዳትና፣ እብ መናሰበት ለሐለፍናሁ ሄራር ተእሪክና፣ እብ ፍንቲት ህዬ ናይ ተእሪክ ተጃርብ ግድላና እግል ነአትዋይን ዋጅብ ክምሰል ተሐበረት። ሄለል ሰብተምበር ክም ዒድ ገለድ ሕርያትና እንዴ ሐፈዝና፣ እግል ኤረትርያ ክም ዐዳለት፣ ዐማር ወርህየት ለአትመደደየ እተ ደውለት እግል ንብነያ ገለድና እግል ነሐድስ ዋጅብ ቱ እንዴ ቤላ ሸሬሕ ጀብሀት ሸዕብየት፣ ሸዐብ ኤረትርያ ስያደት ወጠን ምን ኩለ ዐዳዋት ዲብ ዳፌዕ፣ እግል ሰላም፣ መዓወነት ወዐማር መንጠቀት ዶሩ ዲብ ቀድም፣ እብ ወራር ወዐዳዋት ለተዐንቀፈ አብካት እባ በልስ ገያደት ወአድምዖት፣ እብ ክለ ቅድረቱ እግል ብነ ኤረትርያ ዲብ ሸቄ፣ አማነት ለረፌዕ ወተእሪክ እግል ለአተላሌ ለከድም ጂል እንዴ ረባ፣ ናይ ተእሪክ መሃሙ እግል ለአትምም ግድላሁ እግል ለአተላሌ ክምሰልቱ እንዴ ሐበራ፣ ኤረትርያ ቅድምት እንዴ በኔና፣ አማነት ሄለል ሰብተምበር እግል ነአትምም ቱ ቤላ። እብ ጀህት ብዕደት 61 ሰነት መትአንባት ግድላ ስላሕ ሸዕብ ኤረትርያ፣ እብ ደረጀት ወጠን፣ እብ መሻረከት ውቁላም ሰብ ሰልጠት ሕኩመት ወጀብሀት፣ እት መዲነት ባሮንቱ እብ ለትፈናተ በራምጃት ተዐየደት። ለእብ መዓወነት ውዛረት እዕላም፣ እዳረት አቅሊም ጋሽ ባርካ ወልጅነት ዓያድ ወጠን ለአትነዘመ በራምጃት፣ ተርጀመት ሄለል ሰብተምበር ዲብ ተእሪክ ግድላ ስላሕ ሸዐብ ኤረትርያ፣ ፈራሰት ወመሰባል ገቢል፣ ጀላብ ሕርየት ለተሐለፈ መታክል ወለዳፍዐ ዐውል፣ እተ ክምሰልሁመ ብእት ለህሌት መርሐለት ወሸባብ ለተአረፍዐ መስኡልየት ለሸሬሕ በራምጅ ከምክም ዐላ። እግል ገማለት ለዕለት ፍርቀት ዓዳት ጋሽ ባርካ፣ መሰስዐት ፍርቀት ዓዳት አውላ ወፈናኔን መፈወድየት ዓዳት ወርያደት ዕፈ ቀደመው። ነሐምደኪ ዓሸ ዑስማን። እት ብዕድ ከበር ሐቆ ንተዐዴ፣ እት ከረም 2021 2022 ዲብ አቅሊም ምግብ ባካት ማይ ድምነት ለአትሸተላ ዝያድ 33 ጅንስ ዕጨይ 700 ክም በቅላ፣ ዲብ ፈሬዕ በዐል ስልጠት ዕጨይ ወሐይዋን ከደን ውቁል በዐል መቅደረት ሕፍዘት ማይ ወትርበት ሸትል አሰይድ ሚካኤል አብርሃም ሸርሐ። አሰይድ ሚካኤል እሊ ለሐበራ፣ አንፋር ለትፈናተያ መአሰሳት ወውሕዳት እዳረት አቅሊም ምግብ ዲብ ዮም 30 ወ31 ኦገስት ኬዋ እተ ሰርገለው እቱ ወክድ ቱ። መመቅረሐት ወምሽተረከት ናይላ ኬዋ ዲብ ሀበው ረአይ፣ ከረም እንዴ ኢተሐልፍ ለአትሸተላ ዕጨይ ባቅል ምን ረአው ፋርሓም ክምቶም እንዴ ሸርሐው፣ አተላላዩ እግል ለአድምኖ ምኖም ላልጠለብ እግል ሊደው ሕበር ክም ከድሞ ገለድ በየው። አሰይድ ምክኤል አብርሃም እት ደንጎባ፣ ዲብ ማይ ድምነት ለአትፈረረው አንፋር ውዛራት ወመአሰሳት ሕኩመት፣ እት ክምሰልሁመ ሸሪካት ወመሓብር እብ ሸክል ጅግራ ለአሰርገለው ሽቅል ለለአደምዕ ክምቱ እንዴ ሸርሐ፣ ዲብ መታበዐቱመ ዶሮም እግል ለአግዱ አትፋቀዳ። ስካን ምዴርየት ማይ ምኔ፣ አምን ድዋሮም እግል ለአድምኖ ምስል ፖሊስ ለወድዋ መዓወነት እግል ለዓቡ መትፋቀዲ ትቀደመ። እት መርከዝ ፖሊስ ለምዴርየት መስኡል መዳፈዐት ጀራይም አሰይድ ተክላይ ቀላቲ ምስል ሸዐብ ዲባ ወደዩ ህድግ፣ ዲባ ናይ ሰልፍ ስስ ወሬሕ ናይ እላ ሰነት 84 ጀሪመት ወ134 ዐገብ ክም ጀራ እንዴ ሐበራ፣ ጀራይም እግል ልትከራዕ ዲበ ገብእ ጅህድ ስካን እብ ፈዛዐት እግል ልሻርኮ ትፋና። ሽቅል ፖሊስ ጀራይም እግል ኢልጅሬ ዳፍዖት ወሐቆ ጀራ ምጅርሚን ዲብ ቀደም ቃኑን እንዴ ቀደመው፣ አምን ወሰላም ሸዐብ አድመኖት ክምቱ ለሸርሐ አሰይድ ተክላይ፣ እሊ እምበል መዓወነት ሸዐብ እግል ልግባእ ክም ኢቀድር አብርሃ። ምሽተርከት እብ ጀህቶም ፖሊስ እት ኩሉ ድዋራት ለወድዩ አትፋዝዖት ፈህም ሸዐብ ለለዓቤ ሰበት ቱ፣ እበ ትወቀለት እግል ለአተላሌ አትፋቀደው። እት ምዴርየት ባረንቱ ስካን እብ እዳራቶም እንዴ ትነዘመው፣ ዲብ ሳምን ክልኤ ዶል ዲብ ልትፈረሮ ሰርጉሉ ለሀለው ወራታት ለልትሐመድ ፍገሪት ትትረከብ ምኑ ህሌት። እሊ ቀደም ከረም ለአንበታ ኬዋ፣ ዲብ ሕፍዘት ማይ ወትርበት ለረከዘት ዲብ ገብእ፣ ሽቅየት አክረት ወአሽረዐት ወአስነዮት ወአጥፍሖት እርድ ሐርስ፣ እብ ውሒዝ ለአከርባ ክጡጥ መዋሰላት ክም መስኡል ውሕደት ዐማር ወእቅትሳድ አሰይድ ወልደየሱስ ተከኤ ሸርሐ። መሕገዝ ማይ አዳም ወንዋይ እግል ልቅለል ቀደም እላ ለአትሸቃ አሽራም፣ መብዝሑ እብ መርግ ክም ትመልአ ወእብ ውሒዝ ክም ከርባ፣ ወሐዲስ እግል ልትወሰክ መባደራት ልትነሳእ ክም ሀላ ለሐበረ አሰይድ ወልደየሱስ፣ እብ አሳስ እሊ ዲብ ካርካሻ ኦሮት ከዛን ልትሸቄ እት ሀላ፣ ዲብ አፍቴላ ወኩሉኩ ከዛናት እግል ልትበኔ ለትኤተና በራምጅ ብጉስ ክም ሀላ አትአመራ። አሰይድ ወልደየሱስ እት ደንጎባ ምስል፣ ዐፍወን፣ አሰይድ ወልደየሱስ እት ደንጎባ ምስል መደቃብ ከረም ለአከርባ አግቡይ እግል ልስኔ ሸዐብ ለአርእየ ለሀላ ንየት ሽቁል እንዴ ሐመዳ፣ ለወራት እበ ትወቀላ መትነዛም እግል ተአተላሌ ወመሓግዝ አላት ኬዋ ሐል እግል ልግበእ እግሉ አትፋቀዳ። እት ምዴርየት ዐዲ ቀዬሕ፣ ውሕደት ንዛም ወቃኑን ወመካትብ ትጃረት ወዓፍየት እንዴ ተዓወነው፣ ዲብ ቀበት ሰለስ ወሬሕ እባ ወደዉ ናይ መራቀበት ሽቁል ለአትጸበጠ ናይ መትነፋዕ ወቅቱ ለሐልፈ ነበሪት ዲብ ዮም 29 ኦገስት ነዳ። ለዕለቱ ለሐልፈት ሓጃት ለልትበላዕ ወለልትሰቴ፣ ፌስታል ወአስማም ሀረሞ ክም መስኡለት ውሕደት ንዛም ወቃኑን አሰይዳ ገብርኤላ ኢተባረክ ሐበረት። እባ ዲባ መዳይን ወብሩር ለገብአት መራቀበት፣ እምበል ሩከስ መአሰሳት ለፈትሐው 26 ነፈር ወዲብ መአሰሳቶም እግል ልትዘቤ ለኢወጅቡ ዲብ ለአዘቡ ለትረከበው 10 ነፈር ቅራመት ክም ተሐከመት እቶም አሰይዳ ገብርኤላ እብ ተውሳክ ሸርሐት። መስኡል ክዳማት ዓፍየት ዲባ ምዴርየት ዐዲ ቀዬሕ ዶክቶር ወልደአብ ገብረ እዝጋብሄር እብ ጀህቱ፣ መደረት ወቅቱ ለሐልፋ ዲብ ዓፍየት ወድ አዳም፣ ንዋይ ወድዋር እንዴ ዘክራ፣ ሰብ መአሰሳት እግል ልትደገጎ ወመትነፈዐት ህዬ እንዴ ተአከደው እግል ልትዛበው ትፋና። ምተቅብለትነ ታብዑ ለጸንሐኩም አክባር ቀበት ዐድ ቱ፣ ሐቆለ ሐጫር መተዐደይት ሙሲቀት እብ አክባር ካርጅ እግል አቅብለኩም ቱ። መርሐባ ብኩም እብ ድግማን። እት ዕራቅ ሜርሓይ ድያነት ሙቅተዳ አልሰድር ምን ናይ ስያሰት ወራታት እግል ልብጠር ምን ቀረራ ለቀንጻ ደግሽ ዮም ሄለል ሴፕተምበር ዲብ መዲነት ባስራ ክም አተላላ ትሸርሐ። እብ ሰበብላ ነዐር ምን ልውሕዶ አርበዕ ነፈር ክም ትቀተለው ወደማር ክብደት ክም ጀሬት ልትሀደግ ሀላ። ለዲብ መዲነት በቅዳድ ለአንበታ ነዐር፣ ዲበ ሐልፈያ ሰለስ አምዕል ሃዲ መስል ምንመ ዐላ፣ እብ ሐዲስ እግል ልቅነጽ ክም ቀድር ለሓለት ምን ቅሩብ ለአደሉ ጀሃት ለሐብሮ ጸንሐው። እበ ዲብ መዲነት በቅዳድ ለቀንጻ ደግሽ ምን ልውሕዶ 30 ነፈር ክም ቀተለው ወአምአት ክም ጃርሐው ልትፈቀድ። እሊ ዲብ ዕራቅ ልትርኤ ለሀላ ተጠውራት ሐዲስ ለመተአታታይ ዐስከርየት አሜሪካ ለሰበበዩ መሻክል እግል ኢልኬልሙ ፈርሀት ህሌት። እስራኤል ዮም ሄለል ሴፕተምበር ዲብ ድንያይ መከረይ ጥያራት መዲነት ሐለብ ናይ ሶርያ ህጁም ሜሳይል ክም ወዴት ዔማታት አክባር ሸርሐያ። እብ ሰበብላ ህጁም ወህቱ ለሰበበዩ ብቆት መትፈጃር ዲብ መከረይ ጥያራት ደማር ክም ጀሬት ለሐብሬ አፍሀመት። ለህጁም ለአሰቀት ሕኩመት ሶርያ፣ እስራኤል ዐውል እግል ትድፋዕ ክምቱ ሐዘረት። ኢራን እብ ጀህታ፣ እስራኤል ዲብ ስያደት እርድ ሶርያ ትወድዩ ለህሌት እርሃብ እት ትብል ለአሸርሐቱ ህጁም እግል ተአብጥሩ ትላኬት። እስራኤል እት መከረይ ጥያራት ሶርያ ለትወድዩ ህጁማት ሜሳይል ሰልፍ ክም ኢኮን ተቃሪር ዲብ ሸርሖ፣ እብ ሰበቡ ዲብ አዳም ወማል ከሳር ክም ጀሬት ለአፍህም። እት ሰነት 2021 እብ ደረጀት ዐለም እብ ሰበብ መትበዳል ሓለት ጀው ቅያስ ጋዛት ክሶሕ ወመትመላእ ማይ እብ ቅያስ ዐቢ ክም ወሰከ ተቃሪር ድዋር ሐበራ። እተ ሐልፈት ሰነት ለአትሰጀላ ቅያስላ እት ሀዋእ ለአገይስ ጋዛት ክሶሕ ሐቆ ሰነት 1993 ለትወቀላ ክምቱ ለተቃሪር እብ ተውሳክ አፍሀማ። እሊ ክእነ ዲብ እንቱ፣ ዲባ ሐልፈት ሰነት ቅያስ መትመላእ ማይ እብ ወግም እብ ሐድ ኦሮት ሰንቲሜተር ክም ወሰከ ዲባ ተቃሪር ሽሩሕ ሀላ። ወሱክ ሐፋነት እግል ልትከራዕ ምስዳር ሕበር ትትነሳእ ሰበት ይህሌት፣ ቅያስላ ዲብ ሀዋእ ለልትሓበር ጋዛት ክሶሕ ወመትመላእ ማይ እግል ሊዚድ ክም ቀድር ሰብ መቅደረት ለሐብሮ። እት ሰነት 2020 እብ ሰበብ ገሽለት ኮሮና ቫይረስ ወራታት እቅትሳድ ወእጅትማዕየት ሰበት ነቅሳ፣ ቅያስ ጋዛት ክሶሕ ክም ነቅሳ ተቃሪር ዲብ ለሐብር፣ ምስል መተአንባትላ ወራታት ላኪን ለዛሂረት ክም ወሰከት ለአፍህም። መትበዳል ሓለት ጀው፣ ሰበብ ወሱክ ጋዛት ክሶሕ ወመትመላእ ማይ ሌጠ እንዴ ኢገብእ፣ ሰበብ ብቆት ነድ ድባዕ ወሓይዝ ወወሱክ ሐፋነት ጋብእ ክም ሀላ ልትሸራሕ። ምተቅብለትና አክባር ቀደም አተምም፣ አርእስ አክባር እግል እድገም እግልኩም። ዮም እበ ገብአ ፍሑሳት ለበራቶሪ ኦሮት መዋጥን ኮሮና ቫይረስ ክም ረክበዩ ተአከደ። ጀብሀት ሸዕብየት እግል ዲሞቅራጥየት ወዐዳለት እብ መናሰበት ሄለል ሴፕተምበር ሸሬሕ አፍገረት። እት ድዋራት ማይ ድምነት አቅሊም ምግብ ለአትሸተለ ዕጨይ 79 ምእተይት በቅላ። እት ዕራቅ ለአቀንጻ ደግሽ ዮም ሄለል ሴፕተምበር ዲብ መዲነት በስራ ክም አተላላ ትሸርሐ። እስራኤል ዮም ዲብ መከረይ ጥያራት መዲነት ሐለብ ናይ ሶርያ ህጁም ሜሳይል ክም ወዴት ትሸርሐ። እብ ሰበብ መትበዳል ሓለት ጀው ቅያስ ጋዛት ክሶሕ ወመትመላእ ማይ እብ ደረጀት ዐለም ክም ወስክ ተሐበራ። ከሓይሳም ወሓይሳት ምተንስየትና አክባር ዲብለ ተማ፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሳራሕ ምንኩም።